अरे दे दे तो छुआ को मुकुल को टिके दे जा मजा रानी माँ का पूछता है अरे ये मां श्रावणी चुप है जा रे धना चुप है जा तू जदि सेमिति कानी पुना तो मां राजमहल रे केमिति काम करी रे धन चुप है जा रे मां चुप है जा मोधना मणि हृदय मणि मोधना मणि हृदय मणि श्रावणी रे तुई मोरा हृदय मणि मदिनी रे तुई मोरा हृदय मणि तुई मधुबा तुई सरधा हसई नंदा हसे बसुधा तुई मारा दुखा सुखा तुई मारा दुखा सुखा निज कानी एनु श्रावणी मोधना मणि हृदय मणि श्रावणी रे तुई मोरा हृदय मणि मदिनी रे तुई मोरा हृदय मणि श्रावणी पाइछि जीवने आकाश छान मागलाजी होइछि धन मार पणत श्रीमंदिर नेता सफल होइछि सबु सपन गोटिए तू गोटिए हीरा कोलार करते देइछि धारा सुधांशु लखाई गीते सुधांशु लखाई गीते देवी भवानी एम श्रावणी मोधना मणि हृदय मणि श्रावणी रे तुई मोरा नयन मणि मणि रे तुई मोरा हृदय मणि हेलो ए सभी सभी ए देखि पारुछु सभी तो छुआटा मुकुल को आसिला परे कितने सुंदर भाव शोई जाइए हाँ रानी माँ ने सबे छुआ को शोई दे ठीक अच्छे सभी तू तो कौन कौन शोभा जाऊनी कहीं छुआ को कांदु छुआटा को क्षीर पान टे करदेले से चुप ही जीव सभी चुप ही जीव
ସାବି ଛୁଆଟାକୁ କ୍ଷୀର ପାନ କରିଦେଲେ ସେ ଚୁପ୍ ହେଇଯିବ। এই দেখো না রানী মা, ঝিওটা তো ସବୁବେଳେ কান্দ কান্দ কান্দ। এমিতি যদি ঝিওটা ସବୁବେଳେ কান্দুথিব তাহলে ମୁଁ এই রাজ্যরে কিপরি কাম করিবি রানী মা, কিপরি? সেমিতিরে ବି ମୁଁ ଗୋଟାଏ ଗରିବ ଲୋକଟା, ମୁଁ ଗୋଟାଏ ଚାକରାଣୀ ଲୋକଟା। ଏପଟେ ଦେଖିଲା ବେଳକୁ ଏଇ ମୋ ସ୍ଥାନରୁ କ୍ଷୀର ମଧ୍ୟ ହଉନି। ଆଉ ଯଦି ଝିଅଟାକୁ ମୋ ପାଖରେ ରଖିବି ତାହେଲେ ଏ ଝିଅଟାକୁ ମୁଁ କେମିତି ଲାଳନ ପାଳନ କରିବି ରାଣୀ ମା, କେମିତି? ସେଇଥିପାଇଁ ମୁଁ ଭାବୁଛି এই ଝିଅଟାକୁ ମୁଁ ଅନାଥ ଆଶ୍ରମରେ ଛାଡ଼ିଦେବି। ନାଇଁ ସାବି, ସାବି ତୁ କେମିତି କହିପାରୁଛୁ ସାବି ସେ ଛୁଆଟାକୁ ଅନାଥ ଆଶ୍ରମରେ ଦେଇଦେବି ବୋଲି? ହ୍ୟାଲୋ ଏ ସାବି, ଜଣେ ମା ହିଁ ଜାଣିପାରେ ପୁଅ ଝିଅ ଜନ୍ମ ହେବା କଷ୍ଟ। ହେଲେ କେତେ କଷ୍ଟରେ ସେ ଛୁଆକୁ ଜନ୍ମ ଦେଇଛୁ ସେ କଷ୍ଟ ତୁ ହିଁ ଜାଣିଥିବୁ। ହେଲେ ତୁ କେମିତି କହିପାରୁଛୁ ସେ ଛୁଆଟାକୁ ଅନାଥ ଆଶ୍ରମରେ ଦେଇଦେବି ବୋଲି? ଆଉ କ'ଣ କରିବି ରାଣୀ ମା? এই ଝିଅଟାକୁ ମୁଁ କେମିତି ହରଣ ପୋଷଣ କରିବି ରାଣୀ ମା? ସେମିତିରେ ବି ମୁଁ କେତେବେଳେ ଖାଉଛି ତ କେତେବେଳେ ଖାଉନି। ଆଉ ଝିଅଟାକୁ ଯଦି ମୋ ପାଖରେ ରଖିବି ସେ ଝିଅଟା ମୋ ମୁଣ୍ଡ ଉପରେ ବୋଝ ହେଇଯିବ ରାଣୀ ମା, ବୋଝ। ସେଇଥିପାଇଁ ମୋର ଶେଷ ନିଷ୍ପତ୍ତି ହେଲା এই ଝିଅକୁ ମୁଁ এই ଅନାଥ ଆଶ୍ରମରେ ଛାଡ଼ିଦେବି। ନା ସାବି ନା, ତୁ ସେମିତି କହନି ସାବି, ତୋ ଛୁଆର ଭଲ ମନ୍ଦ ମୁଁ ବୁଝିବି। ଦେଇଦେ ସାବି, ତୋ ଛୁଆକୁ ମୋ କୋଳକୁ ଦେଇଦେ। ଭଲ ମଣିଷ କରିବି, ପାଳିତୀୟ ଝିଅ ଭାବରେ ରଖିବି ସାବି, ପାଳିତୀୟ ଝିଅ ଭାବରେ ରଖିବି। ତମେ ସତ କହୁଛ ରାଣୀ ମା? ହଁ ସାବି, ମୁଁ ସତ କହୁଛି। ମୋ ଝିଅକୁ ତମେ କୋଳେଇ ନେବ? ହଁ ঠিক ଅଛି ରାଣୀ ମା। ସ୍ୱାମୀ ସାକ୍ଷୀ, ନା କ'ଣ କହୁଛୁ ସ୍ୱାମୀ? ତୁମେ ଠିକ୍ କହୁଛ ସାକ୍ଷୀ। ସେ ଯାହା କାହିଁକି ଆମ ରାଜବାସରେ ଜନ୍ମ ହେଇଛି ତାକୁ ଆମେ ପାଳିତ ଝିଅ ଭାବରେ ନେଇ ଆସିବା। ତୁମେ ନେଇ ଆସ ଶାନ୍ତି, ହଁ ସ୍ୱାମୀ, ତାକୁ ପାଳିତ ଝିଅକୁ ରଖିବା। ଆମ ଝିଅ ସହିତ ଖେଳିବ ବୁଲିବ ଆଉ ରହିବ। ହଁ ସ୍ୱାମୀ, ଠିକ୍ କହିଛୁ ସ୍ୱାମୀ। ঠিক ଅଛି ରାଣୀ ମା, ତମେ ଯଦି ମୋ ଝିଅକୁ କୋଳେଇ ନେବାକୁ ଚାହୁଁଛ ତାହେଲେ ନିଅନ୍ତୁ ରାଣୀ ମା। ଦେଇଦେ ସ୍ୱାମୀ, ଦେଇଦେ। মমতা
ঝুরি মমতা আজ মমতা ঝুরি মমতা আজ মমতা ঝুরি মমতা আজ মমতা ঝুরি মমতা আজ মমতা ঝুরি মমতা আজ মমতা